መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ አሰናይ እት ሰነት ሐዳስ ሰነት 2021 አብጽሔኩም። እብ ሕበር ሰነት ኬር ወበርከት፣ ሰነት ሰላም ወዓፍየት እግል ትግበእ እግልና ዲብ ንተምኔ፣ ለእግል ዮም ዱሉይ ለህላ ከበር ቀበት ዐድ ወካርጅ እግል ንቀድም እግልኩም ቱ። ሰልፍ ለእተ ለዐበየ ርእሱም። ውዛረት ሐርስ ሕማማት ንዋይ እግል ዳፍዖት ትጅህድ ህሌት። ዲብ አቅሊም ዐንሰበ እግል ሸባባት በናቢን ተእሂል ተህየበ። ሸባባት ሸቃለ አቅሊም ምግብ እት እስብዳልየት መርከዝየት ኦሮታ ነዳፈት ሰርገለው። ናይ ቻይና ፍድኢት ኮቪድ 19 ዲብ ክድመት እግል ትውዓል ቻይና ሳምሐት። ዐመልየት ፈጊር ብሪጣንያ ምን እትሓድ አውሮጳ ማሌ እብ ረስሚ ተመት። ሕኩመት አውስትራልያ አቦርጂንስ ዲብ ሕሳብ ለአታ አሳናይ ዋይደት ህሌት። ከገድም ሓይሳም ሙተቅብላትና ምን አርእስ አክባር ተፋሲል አክባር። ውዛረት ሐርስ ሕማማት ንዋይ እብ ዓመት ምን ንዋይ እት አዳም ለለሓልፍ እብ ፍንቲት እግል ትራቅብ ክል ሰነት እብልሃ ፍድኢት ንዋይ ዲብ ተሀይብ ትከድም ህሌት። እብ አሳስ እሊ፣ እትሊ ወክድ ቅሩብ እግል ዝያድ 1.5 ሚልዮን ረአስ ምን ንዋይ ፍድኢት እግል ልንሰእ እበ አፍገረቱ በርናምጅ ዝያድ ሚልዮን ክምሰል ፋድአ ዕላቃት ዓማ ናይለ ውዛረት ሐበረት። ምናተ፣ ገሌ ምን ሐይዋናት ዲብ አዳም ለለዐዴ ሕማማት እብ ፍንቲት ሕማም ቅልዖ፣ ዲብ ገሌ ድዋራት ዐድነ ልትረአ ሰበት ሀላ፣ ሸዐብ እብ ዓመት ሐረስቶት ህዬ እብ ፍንቲት መትደጋግ እግል ሊደው ለውዛረት ትላኬት። እት ውዛረት ሐርስ በዐል መቅደረት ዓፍየት ንዋይ ሻብ ቃልአብ እምነት እብ ባክቴርያ ለመጽእ ሕማማት ቅልዖ፣ ዲብ አሐ፣ ዐጣል ወአባግዕ ወእንሰ ክምሰል ልትርኤ፣ እበ ኢፋልሐ ሐሊብ፣ ምነ ኢፋልሐ ሐሊብ እበ ልዳሌ ውጩር፣ ለኢባሽለ ስጋ ዲብ ወክድ ቅልዖ ንዋይ እበ ልትርኤ ተማታም ወናቃስ ነዳፈት ዲብ አዳም ክምሰል ለዐዴ እንዴ ሸርሐ፣ አጊድ ሐቆ ኢትሳረ ምን ለመጽእ ሐዝ ናቃሰት ሜዳን፣ ተዓብ ወመእረር መፋስል እስክ ደረጀት ምክነ እግል ልሰብብ ክምሰል ቀድር ለአፍህም። ሐረስቶት ንዋዮም ፍድኢት ንዝምት ሐቆ ረክበ ዕምሩ ክሉ ምነ ሕማም እንዴ በየነ፣ ዲብ ርሑ ወአዳም እግል ትምጸእ ለትቀድር መደረት ክምሰል ትትሸነክ እንዴ ሐበረ፣ ሸዐብ አግደ አግቡይ ዐደዮ ናይለ ሕማም እንዴ ፈሀመ፣ ለሕማም ምነ ለመጽኦ ለመድ እግል ልትጀመል ሻብ ቃልአብ ለአትፋቅድ። ውዛረት ሐርስ እሊ ሕማም ዲበ ልትረአ እቱ አቃሊም ዲብ ትትሐረክ እስክ ዝያድ 10,000 እግል ጀርበ ለገብእ ፈሐስ እት ሐይዋናት እንዴ ወዴት፣ መትመደድ ለሕማም እግል አትአማር ወአግቡይ መራቀበት ሕበር እግል ልሰርገል እብ በርናምጅ ትከድም ህሌት። ምናተ፣ ለአሳሲ ሐል ፍድኢት ዲብ ገብእ፣ ዲብ አዳምመ እግል ኢልዕዴ ሙጅተማዕ ፈሀሙ እንዴ ዐበ፣ ለመድ እብ ዋጅብ ለኢፋልሐ ስታይ ወለኢባሽለ ስጋ ብላዕ፣ ወዲብ ወክድ አውለዶት ለሳድፍ ተማተሞት ፌሻይ ምኑ እግል ልትገሴ፣ እብ ፈሐስ እሊ ሕማም እሊ ለጸንሕ እቱ ንዋይ ህዬ በይኑ እግል ልሸነክ አምሮት ምህም ቱ። መሕበር ወጠን ሸባባት ወደረሰ ኤረትርያ ፈርዕ አቅሊም ዐንሰበ፣ እግል ሸባባት ኦሮት ከእብ ምዩሉ ለለህይቡ ተእሂል እበ ትወቀለ መትነዛም ክምሰል ለአተላልዩ ሸርሐ። እተ ሐልፈያ ስስ ሰነት ምን 2 እስክ 7 ወርሕ ዲባ ነስአ 26 ኮርስ ተእሂል፣ 3378 አንሳት ለብእቶም፣ 5658 ሸባባት ክም ሻረከው እንዴ ሐበረ፣ መስኡል ለፈርዕ አሰይድ አዛዝ በረኸት፣ ለተእሂል ጸረብ ዕጨይ ወሐጺን፣ መዲድ ክጡጥ ከህረበት፣ አስንዮት ሞተራት፣ ተዋብ ንህብ፣ አስንዮት ኤሌክትሮኒክስ ወኮምፕዩተር ወጀላል ጭገር ወአዳለዮት ናብራ ለከምክም ቱ። ምስል ኤሪነ እተ ወደያ መቃበለት አሰይድ አዛዚ፣ ለደርሰው ሸባባት መበገስ እንዴ ረክበው እግል ልሽቀው መሕበር እግል ጀርቤ ዲብ ምዴርየት ዐድ ተከሌዛን፣ ዔላ በርዐድ፣ ገለብ ወከረን እግል 20 ሸባባት 400,000 ናቅፋ ሰልፈት እንዴ ሀበ ክምሰል አትባገሰዮም እንዴ ሐበረ፣ አስክ እለ ምነ ተህየበት ሰልፈት ለ31 ምእታይት ክምሰል ዳፍዐት ተአመረ። እብ ተውሳክ ዲብ ከረን ዔላ በርዐድ ዐድ ተከሌዛን ሀበሮ አስማጥ ሐመልማሎ ለሀላ መራክዝ ሸባባት እግል ልትደቀብ ልትከደም ክምሰል ሀላ እንዴ አፍሀመ፣ ዲብ ከረን ለሀላ መርከዝ ለሔሰት ክድመት እግል ለሀብ ጣቀት ጸሓይ ወብዕድ ክምሰል ዳለ እሉ ሐበረ። መሕበር ወጠን ሸባባት ወደረሰ ኤረትርያ እቅሊም ዐንሰበ እግል ጋብሆት ኮቪድ 19 አንፋሩ እንዴ ነዘመ ለልትሐመድ ዶር ቀድም ክም ሀላ ለትረከበት ሐብሬ ተአፍህም። ዲብ ዐዲ በኻዃይ ምዴርየት ጋላ ነፍሒ መዕያ ለአሰሰ ነዳፈት ሕበር እብ ታመት እግል ትትሰርገል፣ ዲብ ዮም 31 ዲሰምበር 2020 ምን ፈርዕ ውዛረት ዓፍየት አቅሊም ምግብ ሸሀደት ተሀየበት። እተ ዐደት መስኡል እዳረት ደዋይሕ አሰይድ ፍጹም አርአያ፣ አህምየት ለበርናምጅ ዲብ ሕፍዘት ዓፍየት ሙጅተማዕ ዋድሐት ሰበት ተ፣ ሸዐብ ለአርአያ መሻረከት ሐመደ። እት ፈርዕ ውዛረት ዓፍየት አቅሊም ምግብ መስኡል ውሕደት መዕያ ለትመርሐ ነዳፈት ሕበር አሰይድ ነጸረአብ ደበሳይ ህዬ፣ ዲብ ሐልፈ 12 ሰነት እበ ሰርገለት ወራት ዲብ ሰለስ ምዴርያት በህለት በሪክ፣ ሰረጀቃ ወጋላ ነፍሒ፣ 71 ደገጊት ወቀወሺ ለበርናምጅ እብ ተማሙ ክምሰል ሰርገለያ፣ ታልፋት ለህለያ ክልኤ ደገጊት ህዬ ዲባ መጽእ ወክድ ቅሩብ እግል ሰርግላሁ ልትከደም ክምሰል ሀላ ሐበረ። ሙዲር ምዴርየት ጋላ ነፍሒ አሰይድ መሓሪ ዮሐንስ እብ ጀህቱ፣ ለብጽሐት ህሌት ዐውቴ ሐር እግል ኢተቅብል ሸዐብ ወለከሰን ጀህት ለተትሐዘ መታብዐት እግል ሊደው ትፋነ። እት ደንጎበ ስካን ዐዲ በኻዃይ ነዳፈት ድዋሮም እግል ለአክዶ ለሰርገለዋ ወራት ዲብ ካቲማሃ ምን ባጽሐት ፈርሐቶም እንደ ሸርሐው፣ ባጽሐማ ለህለው ደረጀት ሐር እግል ኢተቅብል እብ መትሐሳር ዛይድ እግል ልሽቀው ክምሰልቶም አከደው። እት አቅሊም ግብለት ምዴርየት ማይ ምኔ ወማይ ዓይኒ እግል ሐድ 110 እልፍ ረአስ ምን ንዋይ እብ ለሀ ፍድኢት ተህየበት። እተ ዲብ ምዴርየት ማይ ምኔ ዲብ 13 ንቃጥ፣ ዲብ ምዴርየት ማይ ዓይኒ ህዬ ዲብ 14 ንቃጥ ለተህየበት ፍድኢት እብ ዓመት 40,900 ረአስ ምን አሓ ድድ ሕማም ጥዕም ወ65,800 ረአስ ምን አጣል ወአባግዕ ህዬ ድድ ሕማም ቅልዖ፣ 2872 ከልብ ህዬ ድድ ሕማም መየምዮም ፍድኢት ክምሰል ተህየባ ሰብ መቅደረት ሐርስ ሐበረው ከለው። ሰብ ንዋይ ዲበ ሀበው ሐብሬ፣ ንዋዮም ዓፍየቱ እንደ ተአከደት እግል ልትባዛዕ፣ እብ ውዛረት ሐርስ ገብእ ለዎም ለህሌት ሰዳየት እብ ዓመት ፍድኢት ህዬ እብ ፍንቲት እንደ ሐመደው አተላላይ እግል ተህሌ እግሉ ትፋነው። መትነዛም ሸባባት ሸቀለ አቅሊም ምግብ ዲብ ሐረት ወቁረፍ እስብዳልየት መርከዝየት ኦሮተ ናይ ነዳፈት ኬዋ ሰርገለው። ለኬዋ ክፋል ናይለ እግል ዳፍዐት ኮቪድ 19 እብ አፍራድ መሕበር ገብእ ለህለ ወራታት ዲብ ገብእ፣ እግል አከዶት ደሐን ለለአትቀባብሎ እንደ አክረረው ለልሳረው ክምሰልቶም ሜዲካል ዳይሬክተር እስብዳልየት መርከዝየት ኦሮተ ዶክተር ሀብተአብ መሐሪ ሐበረ። ዲባ ሽቅል ለሻረከው ሸባባት ሸቃለ እብ ጀህቶም፣ ለእለ ሰርገለው ወራት ምስለ ሰብ መቅደረት ዓፍየት ወዱ ለህለው ጅህድ ለትትመጣወር ክምሰል ኢኮን እንደ ሐበረ፣ ክፋል ሽሩጣት መዳፍዐት ኮሮና ቫይረስ ሰበት ተ እብ ትሉሉይ እግል ትትነዘም ፋነው። መትነዛም ሸባባት ሸቀለ አቅሊም ምግብ፣ ዲበ ሐልፈት ሳምንመ ዲብ ሰለስ አካን መዲነት አስመረ እለ መስል ወራታት ክምሰል ትሰርገለ ልትፈቀድ። ሓይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ። አዜ ለዲቡ ንትዐዴ አክባር ካርጅ ቱ። እብ ሸሪከት ደዋ ሲኖፋርም ለትጠወረት ፍድኢት ኮቪድ 19፣ እብ እጃዘት እዋን ብጽዓ ዲብ ክድመት ገቢል እግል ትውዓል ሕኩመት ቻይና፣ ዲብ ዮም 31 ዲሰምበር ሰነት 2020 ሰምሐት። ለሸሪከት እተ አፍገረቱ ሸሬሕ፣ ለጥውርት ህሌት ፍድኢት ዲብ ሳልሰይት መርሐለት ጀርቤ ናይ ዝያድ 77 ምእታይት ባቅዓት ክምሰል ሰጀለት አትአመረት ከህሌት። እዳረት ፈርያት ሕክምና ቻይና እብ ጀህታ፣ ለትአመረት ወለትቀየሰ መሳልሕ ናይ እለ ፍድኢት ምነ ኢትአመረ ወኢትቀየሰ ክም ዘይድ፣ እበ ገብእሉ ፍሑሳት ክምሰል ተአከደ እንደ ሸርሐት፣ ለፍድኢት ዲብ ክድመት ገቢል እግል ትውዓል ክምሰል ሰምሐት ሸርሐት። ምናተ፣ እት እድንየ እሙራም ላቶም ሰብ መቅደረት ዓፍየት እብ ሰበትላ ናይ እዋን ብጽዓ እጃዘት እግል ትትወዛዕ ምን ሕኩመት ቻይና ከብተ ለረክበት ፍድኢት፣ ምነ ሸሪከት ለትቀደመት ሐብሬ ሳብተት ክምሰል አለቡ እንደ አትዓገበው፣ እለ ባቅዓታ ዲብ ክልኤ ለወዴት ክምሰልቱ ለሐብሮ ህለው። ሕኩመት ቻይና ለገብአ እብ ሸሪካታ ናይለ ዐደ ለትጠወራ ጅንስ ፍድኢት ኮቪድ 19 ዲብ ክለ ዐለም እግል ትዋዝዑ ክምሰልቱ ገለድ በይእ ክምሰል ጸንሐትመ ልትአመር። እት ቻይና ብዙሕ ጅንስ ፍድኢት ኮቪድ 19 ብዕድ እብ ለትፈናተያ ሸሪካት አፍረዮት ደዋ ዲብ ጠወረት ክም ህለያ ተቃሪር ዲብ ለሐብር ሰእየት ለለህይብ ክምሰልቱ ልትሀደግ። ዝያድ አርበዕ ሰነት ለነስአት ዐመልየት ፈጊር ብሪጣንያ ምን እትሓድ አውሮጳ ማሌ 31 ዲሰምበር እብ ረስሚ ተመት። ርኢስ ውዘራእ ብሪጣንያ ቦሪስ ጃንሰን፣ ፈጊር ዐዱ ምን እትሓድ አውሮጳ ለተትዓጅብ መናሰበት እት ልብል ሸርሐዩ። ዐዱ ሑር ወፍቱሕ ዕላቃት ተጃረት ወዲፕሎማስየት ክምሰል ትታበዕ ሐበረ። ብሪጣንያ ምነ እትሓድ ዲብ ወርሕ የናይር ሰነት 2020 ምንመ ፈግረት፣ ዐመልየት ፈጊር እብ እትፋቅየት ተጃረት እግል ትትመም ወቅት ክምሰል ነስአት ልትሀደግ። ፍንጌ ክልኤ ጀህት ገብእ ለጸንሐ ህድግ ዲፕሎማሲ፣ ዲብ ዮም 24 ዲሰምበር ተእሪክያይት ለትበህለ እትፋቅያት ተጃረት ክምሰል ባጽሐት ልትአመር። ለመትፋንታይ እብ እትፋቅየት ተጃረት ምን ተማም፣ እብ ፍንቲት ለ84 ሰነት ምስለ እትሓድ ለጸንሐት ብሪጣንያ ፋኢደት እቅትሳድ ዐባይ ክምሰል በ ሰብ መቅደረትለ መጃል ሸርሖ። ምነ እትሓድ በረ፣ ምስል ብዝሓት ድወል እትፋቅያት እቅትሳድ ፍርምት ለህሌት ብሪጣንያ፣ ምስለ እትሓድ ሌጠ ክል ሰነት ዝያድ 660 ቢልዮን ዶላር መትባዳል ትጃረት እግል ቲደ ክምሰል ቀድር ርኢስ ውዘራእ ቦሪስ ጆንሰን ክምሰል ሐበረ ልትፈቀድ። ሕኩመት አውስትራልያ ዲብ ነሺድ ወጠና ናይ ሰልፍ ኔብረታ በህለት አቦርጅንስ ዲብ ሕሳብ ለአታ አሳናይ ክምሰል ወደየት አትአመረት። ለምስዳር ክፋል ናይላ ሕኩመት ናይላ ናይ እቅትሳድ ወእጅትማዕየት መናበረቶም ህሙጃም ለዐለው መዋጥኒን እግል ተአስኔ ለአንበተቱ በርናምጅ ክምሰልቱ ርኢስ ውዘራእ ስኮት ማሪሰን ሐበረ። ዲባ ናይ ሰልፍ ኔብረት ለጸንሐ አግቡይ ጸብጠት ዔብ ደውለት ክም ዐለ ለሸርሕ ርኢስ ውዘራእ ማሪሰን መናበረቶም እግል ለአስኔ እግል ልክደም ክምሰልቱ ቀደም እላ ገለድ ባይእ ክምሰል ዐለ ህዬ ልትፈቀድ። ሕኩመት አውስትራልያ እብ ቀድየት ጽብጠት በህለት ጽብጠት ናይ አቦርጂንስ ትትሓሜ ክምሰል ጸንሐት ተቃሪር ለሐብር። ለናይ ሰልፍ ኔብረት እብ እቅትሳድ፣ ተዕሊም ወብዕድ ሐያት እጅትማዕየት ዲብ ደህረት ደረጀት ክምሰል ዐለው ህዬ ልትአመር። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልእትማም ህሌና። ወደሐን መየው።